ປີ 2018 ລັດຖະບານລາວຈະຜລັກດັນເມືອງວັງວຽງໃຫ້ເປັນແຫຼ່ງທ່ອງທ່ຽວນະຄັບ ທີ່ຈະທຳເງິນຕາເຂົ້າປະເທດ. ໂດຍຂະນະນີ້ກຳລັງມີໂຄງການສ້າງໂຄງຂ່າຍຄະມະນາຄົມພື້ນຖານ ທັງລົດໄຟຄວາມເລັວສູງ ແລະ ທາງດ່ວນ ໂດຍລັດຖະບານຈີນ ຊຶ່ງນັກທຸລະກິດລາວເອງມອງວ່າເປັນໂອກາດທອງທາງທຸລະກິດນະຄັບ ທັງການທ່ອງທ່ຽວ ແລະ ພາກການກະເສດ. ຄຸນປັນຍາ ນານກະໂທກ ເດີນທາງໄປທີ່ນັ້ນ ມີການພັດທະນາລ່າສຸດຄັບ. ແມ່ນ້ຳທີ່ຢູ່ເກິ່ງກາງເທືອກເຂົາກັບຊຸມຊົນນີ້ຄືແມ່ນ້ຳຊອງ, ລຳນ້ຳສາຍສຳຄັນຂອງເມືອງວັງວຽງ, ສາທາລະນະລັດປະຊາທິປະໄຕປະຊາຊົນລາວ. ເມືອງວັງວຽງປັດຈຸບັນນີ້ຍັງຄົງຄວາມເປັນທຳມະຊາດ, ຊຶ່ງກຳລັງຈະຖືກພັດທະນາໃຫ້ເປັນແຫຼ່ງທ່ອງທ່ຽວອັນດັບສອງຂອງລາວ. ຈະເຫັນໄດ້ວ່ານັກທ່ອງທ່ຽວຊາວຕ່າງຊາດເລີ່ມທະຍອຍເຂົ້າມາໃນວັງວຽງ, ໂດຍສະເພາະຊ່ວງນີ້ຊຶ່ງອາກາດໜາວ. ຊາວເກົາຫຼີໃຕ້ເປັນກຸ່ມທີ່ຊັດທີ່ສຸດ, ມີການມາເປີດທັງຮ້ານອາຫານ ແລະ ບໍລິການນັກທ່ອງທ່ຽວ ເພື່ອຮັບຄົນເກົາຫຼີໃຕ້ເອງ. ຮູບແບບນີ້ກໍຈະຄ້າຍກັບທົວຈີນສູນຫຼຽນໃນປະເທດໄທ. ຖະໜົນເສັ້ນນີ້ກຳລັງຖືກພັດທະນາໃຫ້ເປັນຖະໜົນແຫ່ງການຄ້າຂອງຄົນລາວ. ນາຍທະນູ ແກ້ວວຽງຄຳ ນັກທຸລະກິດຊາວລາວກໍເປີດເຜີຍວ່າ ຄົນລາວເອງ ໄມ່ວ່າຈະເປັນພາກທຸລະກິດ ຫຼື ຄົນໃນທ້ອງຖິ່ນ ກໍຕ້ອງມີການຕື່ນຕົວ ແລະ ພັດທະນາສັກກະຍະພາບຂອງຕົວເອງ ເພື່ອຮອງຮັບການປ່ຽນແປງຈາກວິຖີກະເສດຕະກຳໄປສູ່ພາກຂອງການທ່ອງທ່ຽວ. ເຊິ່ງໃນອະນາຄົດ ຂ້າພະເຈົ້າຄິດວ່າຈະໃຊ້ໂອກາດທີ່ການທາງລົດໄຟນີ້ເກີດ ເພື່ອວ່າມາເປັນການຕໍ່ຍອດທີ່ຈະສົ່ງເສີມຜະລິດຕະພັນທ້ອງຖິ່ນໄປອອກສູ່ອາຊຽນ ຫຼືວ່າໄປສົ່ງອອກໄປຕ່າງປະເທດກໍໄດ້. ຂໍແຄ່ເຮົາມາວາງລະບົບໃນຈຸດນີ້, ບໍ່ວ່າຊິເປັນຈຸດຂອງຫັດຖະກຳສິນຄ້າ ຫຼືວ່າປະເພດສິນຄ້າກະເສດປູກ, ເພາະວ່າເມືອງວັງວຽງເອງເປັນເມືອງໜຶ່ງທີ່ມີເອກະລັກ. ຖ້າວ່າເປັນສິນຄ້າກະເສດ ໝາກໄມ້ກໍຊິແມ່ນໝາກກ້ຽງຫວານ, ໝາກນາວ ກໍເປັນໝາກນາວທີ່ໜ່ວຍງາມ ແລ້ວກະລົດຊາດດີ. ສະນັ້ນຄືຖ້າເປັນໄປໄດ້ກໍສາມາດເຮັດເປັນຜະລິດຕະພັນຂອງເມືອງວັງວຽງ ສົ່ງອອກທັງພາຍໃນ ແລະ ໄປຕ່າງປະເທດໃນຈຸດນີ້ ໃນຄັບ ມຸມມອງຂ້າພະເຈົ້າ. ຂະນະທີ່ຜູ້ປະກອບການຣີສອດ ຊຶ່ງເປັນຄົນລາວບາງລາຍບອກກັບຂ່າວສາມມິຕິວ່າ ເມື່ອກຸ່ມທຶນຊາວຕ່າງຊາດເຂົ້າມາໃນວັງວຽງ, ຜູ້ປະກອບການລາຍເລັກລາຍນ້ອຍຈະຖືກກືນ. ເມັດເງິນສ່ວນໃຫຍ່ຈະຖືກນຳອອກນອກປະເທດ, ໂດຍທີ່ປະເທດລາວ ແລະ ຄົນລາວໄດ້ປະໂຫຍດພຽງເສດເງິນເທົ່ານັ້ນ. ຕອນນີ້ຄົນງານຊາວຈີນກໍກຳລັງເລັ່ງຂຸດເຈາະອຸໂມງທະລຸເຂົາລູກນີ້นะครับ ເນື່ອງຈາກວ່າເປັນເສັ້ນທາງລົດໄຟສາຍເສດຖະກິດກໍວ່າໄດ້ ເນື່ອງຈາກວ່າລົດໄຟເສັ້ນທາງນີ້ຈະມຸ່ງຕຣົງຈາກປະເທດຈີນມາຍັງທີ່ວັງວຽງ. ລັດຖະບານລາວກຳລັງທຳໃຫ້ວັງວຽງນັ້ນເປັນເມືອງແຫ່ງການທ່ອງທ່ຽວອັນດັບສອງຂອງລາວ. ທາງລົດໄຟເສັ້ນນີ້ວິ່ງຕົງມາຈາກຄຸນໝິງຂອງຈີນ ມາວຽງຈັນ ແລະ ວັງວຽງ. ນອກຈາກທາງລົດໄຟແລ້ວ ຍັງມີການກໍ່ສ້າງທາງດ່ວນຄວບຄູ່ກັນໄປດ້ວຍ. ເຈົ້າເມືອງວັງວຽງເປີດເຜີຍກັບຂ່າວສາມມິຕິວ່າ ຂະນະນີ້ການທ່ອງທ່ຽວຖືເປັນນະໂຍບາຍຫຼັກຂອງປະເທດລາວ ໂດຍຈະສະໜັບສະໜູນທຶນຈາກຕ່າງປະເທດ. ຂະນະນີ້ກຸ່ມນັກລົງທຶນຈີນກຳລັງມີໂຄງການສ້າງເມືອງໃໝ່. ແຕ່ທັງນີ້ການລົງທຶນຈະຕ້ອງໄມ່ກະທົບກັບຜູ້ປະກອບການ ແລະ ນັກລົງທຶນລາຍຍ່ອຍຂອງລາວ. ໂຕນີ້ມັນຢູ່ໃນກົດໝາຍວ່າດ້ວຍການສົ່ງເສີມການລົງທຶນແລ້ວ. ແລ້ວຢູ່ໃນກົດໝາຍໄດ້ກຳນົດວ່າ ຖ້າວ່າຕ່າງຊາດຈະມາລົງທຶນເນາະ ຈະສ້າງບ້ານພັກໂຮງແຮມນີ້ ເພິ່ນຍົກຂຶ້ນລະດັບສາມດາວຂຶ້ນເໜືອ. ສາມດາວ ຈຶ່ງໃຫ້ ເຖິງຫ້າດາວ ເຖິງຫ້າດາວແລ້ວແມ່ນອະນຸຍາດໃຫ້ຄົນຕ່າງປະເທດ. ສາມດາວລົງມາຖືວ່າໃຫ້ຄົນລາວເປັນຜູ້ທຳ ເປັນຜູ້ປຸກ ເປັນຜູ້ສ້າງ. ຄັນວ່າວົງເງິນກະ ມັນວ່າ 20 ຕື້ຂຶ້ນເມືອ 20 ຕື້. ມາຮອດປັດຈຸບັນພວກເຮົາກຳລັງກວດກາຄືນ ແລະ ຢູ່ໃນນີ້ພວກເຮົາກໍພົບບັນຫາ ແຕ່ວ່າຕ້ອງໄດ້ແກ້. ເຮົາອະນຸຍາດໃຫ້ຄົນລາວເນາະ ອອກທະບຽນຄົນລາວ ອອກຊື່ຄົນລາວ ແຕ່ຄົນລາວບໍ່ເຮັດ ເອົາດຶງຄົນຕ່າງປະເທດມາດຳເນີນການ ຖືເອົາຫຸ້ນ ຖືເອົາທະບຽນຕົນເອງ ແລະ ຖືພວກເຮົາ ດຽວນີ້ພວກເຮົາກຳລັງກວດກາ. ປັດຈຸບັນນີ້ກຸ່ມນັກລົງທຶນທີ່ເລີ່ມເຂົ້າມາໃນວັງວຽງຈະມີຢູ່ສອງກຸ່ມໃຫຍ່ ຄືກຸ່ມຂອງເກົາຫຼີໃຕ້ ແລະ ກຸ່ມຄົນຈີນ. ອານົນທະວັດ ບຸນອິນ ຖ່າຍພາບ, ປັນຍາ ນາງກະໂທກ, ຂ່າວສາມມິຕິ, ລາຍງານ.